ມາເລາະສວນໝາກແຕງຊາອຸກ່ອນມື້ນີ້. ລົງຕົວຈິງເດີມື້ນີ້ເດີ. ແນ່ມຶງແນ່ ເຈົ້າຂອງສວນນະ ລົງຕົວຈິງ. ແນມ ລະປິ່ນໃສ່ນະ ແນມແນ່. ຈັບຂຶ້ນແນ່ບັກແຕງ. ຈັບຂຶ້ນບໍ່? ເອົາຂ້ອຍພີ້. ຫາເລາະເບິ່ງໝາກແຕງຊາອຸ. ໃບມັນຕາຍເບິດແລ້ວເດນີ້ ຫັ້ນມີແຕ່ໝາກກອງອຸລຸເອເລຢູ່ນຳນີ້. ປາດໂທ້ ໂອ້ຍ ມາບໍ່ທັນແລ້ວ ຍັງຄາເຮັດທາງເນາະ. ເອີ ມັນງາມນະ. ພາມາເບິ່ງສວນເດ້ ບ່ອນມັນຍັງກໍສ່ຳນີ້ລະ ນັ້ນເດ້ ຍັງກໍບໍ່ຫຼາຍ ຂອງແນວເພິ່ນປິດຊິເບິດແຫຼະ. ໄດ້ຕັ້ງເທົ່າໃດໝື່ນ ໄດ້ຈັກໝື່ນເບິດທັງມວນນະ. ບໍ່ແລ້ວ ເວົ້າໝື່ນໝາກແຕງໃດ໋. ໂອ້ຍ ຫຼາຍແລ້ວ ຫຼາຍໝື່ນແລ້ວເນາະ. ໝາກແຕງເປັນດົກດີຢູ່. ນີ້ເຈົ້າຂອງເພິ່ນນີ້ ລົ້ມລຸກຄຸກຄານຢູ່ໃນນີ້ເພື່ອຊິໄດ້ ພີ່ນ້ອງເອີຍ ບໍ່ແມ່ນທຳມະດາເດ້ ເພື່ອຊິໄດ້ໝາກແຕງຂະໜາດນີ້ກໍດີ. ສວນທ່ານຄຳໄພ ບໍ່ໄດ້ໜີຕັ້ງແຕ່ນາ ເພິ່ນວ່າປາເມຍມາເຮັດສວນໝາກແຕງ. ຄາເຮັດທາງບໍ່ໄດ້ມາເບິ່ງໝາກແຕງຊາອູພີ່ນ້ອງ. ໝາກແຕງນີ້ເບິດແລ້ວຈັ່ງມາ. ໂອ້ຍ ມາບໍ່ທັນ ເຮັດທາງຫາກະພັກ ຫາກະພັກມື້ນີ້ເລີຍຍ່າງມາເບິ່ງ ປິດເບິດແລ້ວ ເຫັນຕັ້ງແຕ່ສວນຮ້າງ ຍັງຢູ່ຫາກບໍ່ຫຼາຍປານໃດ. ບັດນີ້ຊິພາມາເບິ່ງບ່ອນມັນຫຼາຍ ໝາກແຕງ ນີ້ເຫັນບໍ່? ໂອ້ໂທ້ ບັດມັນຫຼາຍ ຫຼາຍຢູ່ພີ້ ບໍ່ຫຼາຍຢູ່ເຄືອເນາະ. ໂທ້ ໂອດ ອັນນີ້ມາຫຼ້າຊື່ໆດອກເນາະ ມານຳຫຼັງເຫັນບໍ່? ຊິເບິດແລ້ວ ຊິວ່າ ໃສເຈົ້າຂອງເພິ່ນນະ? ບໍ່ໄດ້ຢູ່ບໍ່? ເຈົ້າຂອງບໍ່ຢູ່. ໂອ້ຍ ອັນນັ້ນຕິດໄວ້ເປັນໝື່ນເປັນໝື່ນບໍ່ຫະ? 11 ໂລ 11 ໂລ. ບໍ່ຮອດໝື່ນ ກາຍໝື່ນ ໝື່ນລາວນະກາຍ ໝື່ນຫວຽດນະບໍ່ຮອດ. ໃໝ່ບໍ່ນີ້? ຫາໝາກແຕງເມືອກ່ອນ. ຍັງຫຼາຍຢູ່ເນາະ ຢູ່ທາງເດີນີ້. ກຸ່ມແລ້ວ. ມັນຫຼົ່ນກວນ ມັນຫຼົ່ນຄືກັນ. ຍ່າງເມືອກ່ອນເດີບັດນີ້ເດີ. ຂອບໃຈເດີເຈົ້າຂອງສວນເດີ ຈົນໄດ້ຫາບໄດ້ຄ້ອນມື້ນີ້. ຈົນໄດ້ຫາບໄດ້ຄ້ອນ. ບໍ່ແມ່ນທຳມະດາເດ້ ຄັນວ່າມາເທື່ອດຽວໜຶ່ງໄດ໋ນີ້ ຄັນມາຫຼາຍເທື່ອແຮ່ງຊິໄດ້ຫຼາຍ. ໝາກຫຼາຍໆນະ ຄົນເນາະ. ໂອ້ ແດດໆເນາະ. ກະແນມຢ່າໃຫ້ຫົວກໍເດີ ຫົວກໍ.